ຍົກຂະບວນຂັນໝາກບ່າຍໂມງເຄິ່ງ ຊິເກີດອີ່ຫຍັງຂຶ້ນ? ມີແຕ່ມ່ວນກັບມ່ວນເທົ່ານັ້ນລະຄັບ. ເບິ່ງແຕ່ອ້າຍເຈົ້າບ່າວເຮົາໂລດ. ມື້ນີ້ຄູນນມາເປັນນາຍພິທີໃຫ້ກັບຄູ່ມົງຄົນສົມລົດຢູ່ບ້ານໂຄກພັດທະນາ ຕຳບົນນາໜັງ ອຳເພີໂພນພິໄສ ຈັງຫວັດໜອງຄາຍ ຊຶ່ງເປັນງານກິນດອງປ້ອນໄຂ່ໜ່ວຍລະຫວ່າງເຈົ້າບ່າວ ທະນາຍໝີ ຄຸນກິລະພັດ ໝັ້ນເໝາະ ແລະ ຄຸນກຸ້ງ ນາງສາວ ປະວີນາ ສີຊຽງຫວາງ. ກະເປັນງານແບບໜ້າຮັກອົບອຸ່ນ ຈັດພິທີຂຶ້ນຢູ່ທີ່ບ້ານເຈົ້າສາວໃນຊ່ວງເວລາປະມານ 13 ນາລິກາ 39 ນາທີ ແຫ່ຂະບວນຂັນໝາກເຂົ້າມາ ດຳເນີນພິທີການຕ່າງໆ ມາຮອດໜ້າບ້ານກະເຈລະຈາຕ້ອນຮັບ ຜ່ານປະຕູເງິນ ປະຕູທອງ ປະຕູໄຊ ຈຸດລ້າງເທົ້າເຈົ້າບ່າວ. ເຂົ້າມາໃນໂຕບ້ານກະມີການມອບຂັນໝາກ ຝາກຂັນພູ ມອບຄ່ານາງ ວາງຄ່າທ້າວ ຕາມດ້ວຍການພິຈາລະນາສິນສອດ ປູລຽງສິນສອດຮຽບຮ້ອຍ ກະເປັນການສວມແຫວນ ແລກແຫວນໝັ້ນເຊິ່ງກັນແລະກັນ ແລະກະເປັນພິທີບາຍສີສູ່ຂວັນໂດຍຄຸນພໍ່ພາມ. ຫຼັງຈາກຫັ້ນກະເປັນພິທີຮັບໄຫວ້ ໄຫວ້ຜູ້ໃຫຍ່ສົມມາພໍ່ແມ່ເຖົ້າແກ່ ຕາມດ້ວຍການຜູກຂໍ້ໄມ້ຂໍ້ມື ແລະ ສົ່ງໂຕເຂົ້າເຮືອນຫໍຕາມລຳດັບເປັນເສັດພິທີ. ຂັ້ນຕອນພິທີການຕ່າງໆ ກະຊິແລ້ວເສັດຊ່ວງເວລາ 4 ໂມງກວ່າໆນີ້ລະຄັບ. ຍາມມື້ແລງບ່າວສາວເພິ່ນຕຽມໝໍລຳໝໍຮ້ອງມາຂັບກ່ອມພີ່ນ້ອງເຮົາພ້ອມ ກະຖືວ່າເປັນການຈັດສັນເວລາໄດ້ຢ່າງດີເລີຍທີດຽວ. ບ່າວສາວມີເວລາພັກຜ່ອນກ່ອນຊິໄປຂຶ້ນສະເຫຼີມສະຫຼອງບົນເວທີຈັກເລັກຈັກນ້ອຍ ແລະກະເປັນອາຟເຕີປາຕີ້. ສ່ວນຫຼາຍເວລາເຮົາໄປງານແຕ່ງງານກະຊິເຫັນແຫ່ຂັນໝາກເຊົ້າ ແລະກະມາກິນເຂົ້າທ່ຽງ. ຄັນມີການສະເຫຼີມສະຫຼອງມົງຄົນສົມລົດຕໍ່ ກະເອີ້ນວ່າພິທີເຊົ້າໄຫຼທ່ຽງ ຫຼື ອີກລັກສະນະໜຶ່ງ ແຫ່ຂັນໝາກປະມານບ່າຍ 3 ເຄິ່ງ ແລະກະມາສະເຫຼີມສະຫຼອງມົງຄົນສົມລົດຕໍ່ເວລາປະມານ 19 ນາລິກາ ເອີ້ນວ່າພິທີບ່າຍສະຫຼອງແລງ. ບໍ່ວ່າເຮົາຊິແຫ່ເຊົ້າ ແຫ່ບ່າຍ ຫຼື ແຫ່ແລງ ເຮົາທຳສິ່ງທີ່ດີເປັນມົງຄົນ ຖືວ່າເປັນເລີກດີ ຮຸ່ງດີ ຄະນະດີ ເອີ້ນວ່າເລີກສະດວກກະໄດ້ຄັບ. ສຸດທ້າຍນີ້ກະຂໍຂອບຄຸນບ່າວສາວທີ່ໃຫ້ຄູນນໄປເປັນສ່ວນໜຶ່ງໃນວັນສຳຄັນ. ຜູ້ໃດມີຄູ່ມີເລີກ ບໍ່ຄັນມີນາຍພິທີ ແລະ ທີມງານລັນຄິວ ເອີ້ນໃສ່ຄູນນໄດ້ເດີຄັບເດີ.